ܟܠ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܡܪܬܝ ܡܪܝܡ ܓܘ ܠܢܕܢ، ܩܫ̈ܐ، ܟܗܢ̈ܐ ܘܫܡܫܢ̈ܐ ܘܟܠܘܟܘܢ ܥܒܘܕ̈ܐ ܕܦܠܚܐ ܝܬܘܢ ܓܘ ܡܪܥܝܬܐ ܕܡܪܬܝ ܡܪܝܡ ܠܐܟܐ. ܡܢܕܝ ܩܕܡܝܐ ܫܟܘܪܐ ܝܘܚ ܠܐܠܗܐ ܩܕ ܩܡ ܗܝܪܢ ܒܕܐܗܐ ܚܠܡܬܐ ܕܪܙܐ ܐܠܗܝܐ ܕܝܢܐ ܩܐ ܚܘܣܝܐ ܕܟܠܢ. ܗܝ ܕܬܪܝ، ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ. ܘܡܢܕܝ ܬܠܝܬܝܐ، ܒܛܥܢܐ ܝܘܢ ܡܢܬܐ ܡܢ ܟܠ ܐܢܝ ܦܠܚ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܐܢܝ ܕܠܐ ܝܢܐ ܕܥܕܬܢ، ܕܒܠܒܐ ܩܝܕܐ ܘܒܡܚܒܬܐ ܩܐ ܒܝܬܐ ܕܡܪܝܐ ܡܨܝ ܠܗܘܢ ܐܗܐ ܫܟܠܐ ܚܕܟܐ ܒܘܫ ܫܦܝܪܐ ܩܕ ܡܪܝܙܐ ܗܘܐ ܠܗ ܐܗܐ ܡܕܒܚܐ، altar. ܣܒܒ ܐܢܐ ܟܐ ܗܡܢܢ ܗܡܫܐ ܐܝܟ ܒܪܢܫܐ ܣܢܝܩܐ ܝܠܗ ܕܗܘܐ dynamic، ܕܗܘܐ ܚܝܐ، ܣܒܒ ܚܕ ܦܓܪܐ ܕܠܐ ܓܘܓ ܡܝܬܐ ܝܠܗ. ܩܐ ܒܘܬ ܕܐܗܐ ܥܕܬܐ، ܐܝܟ ܕܐܬܝ ܓܘ ܒܝܬܘܟ، ܟܐ ܡܚܒܬ ܗܡܫܐ ܥܒܕܬ renovation، ܐܢ ܝܠܗ sitting room ܕܝܘܟ، ܝܢ ܝܠܗ ܒܫܠܢܬܐ ܕܝܘܟ، ܝܢ ܝܢܐ ܡܢܕܝܢ̈ܐ ܐܚܪ̈ܢܐ ܕܒܥܝܬ ܗܡܫܐ ܣܩܠܬ ܠܗܘܢ ܓܘ ܒܝܬܐ ܕܓܢܘܟ. ܟܡܐ ܒܘܫ ܙܘܕܐ ܓܪܓ ܠܒܢ ܐܩܕ ܘܬܚܡܢܚ ܒܒܝܬܐ ܕܡܪܝܐ. ܒܝܬܐ ܕܐܠܗܐ ܝܠܗ ܗܝ ܕܘܟܐ ܕܡܪܝܐ ܟܐ ܫܪܐ ܓܘܗ. ܒܝܬܐ ܕܐܠܗܐ ܝܠܗ ܗܝ ܕܘܟܐ ܕܪܘܚܐ ܕܡܪܝܐ ܟܐ ܫܪܝܐ ܓܘܗ، ܟܐ ܫܪܐ ܓܘܗ. ܒܝܬܐ ܕܐܠܗܐ ܝܠܗ ܒܝܬ ܟܪ̈ܝܗܐ، ܝܠܗ hospital، ܕܐܚܢܢ ܝܐܙܚ ܘܬܩܬܩܚ ܠܬܪܥܐ ܘܒܪܟܚ ܥܠ ܒܪ̈ܟܟܢ ܘܝܗܒܚ ܒܛܠܒܐ ܓܘ ܒܝܬܐ ܕܡܪܝܐ ܒܘܬ ܚܛܝܬܢ، ܒܘܬ ܙܒܘܢܝܬܢ، ܒܘܬ ܡܪܥܢ. ܟܐ ܡܩܪܒܚ ܠܗܘܢ ܐܝܟ ܒܢܘܢ̈ܐ ܩܡ ܒܒܢ ܫܡܝܢܐ. ܣܒܒ ܪܒܐ ܡܢܢ ܟܐ ܛܫܚ ܚܕܟܡܐ ܓܗ̈ܐ، ܐܝܡܢ ܕܐܝܬܠܢ ܚܕ ܡܪܥܐ ܠܐ ܫܦܝܪܐ ܟܐ ܛܫܚ ܠܗ ܡܢ ܕܗܘ ܕܝܠܗ ܒܪܩܘܒܠܢ. ܣܒܒ ܟܐ ܙܕܥܚ ܘܟܐ ܢܟܦܚ. ܐܝܢܐ ܩܡ ܒܒܢ ܫܡܝܢܐ ܟܠ ܡܢܕܝ ܫܘܠܚܝܐ ܝܠܗ ܩܡ ܥܝܢܐ ܕܝܗ. ܟܠ ܡܢܕܝ ܟܐ ܚܙܐ ܠܗ. ܐܝܢܐ ܟܐ ܒܥܝ ܠܢ ܩܕ ܐܬܚ ܘܒܪܟܚ ܘܨܠܚ ܘܒܟܚ ܘܛܠܒܚ ܡܢܗ ܒܘܬ ܟܠ ܡܢܕܝܢ̈ܐ، ܐܢ ܒܘܬ ܚܛܝܬܢ ܩܕܡܝܬܐ، ܚܪܬܐ ܒܘܬ ܡܪܥܢ. ܩܐ ܒܘܬ ܕܐܗܐ ܡܪܝܐ ܟܐ ܒܣܡܐ ܠܗ ܕܒܝܬܗ ܠܐ ܗܘܐ ܫܚܬܢܐ. ܐܢܐ ܡܢ ܥܕܬܝ ܠܐ ܐܚܟܝ ܓܘ ܒܝܬܐ ܕܐܠܗܐ، ܐܠܐ ܐܘܦ ܓܘ ܒܝܬܐ ܕܓܢܝ ܪܒܐ ܡܚܒܢ ܬܡܙܘܬܐ. ܐܢ ܒܝܬܐ ܕܓܢܝ ܡܚܒܢ ܗܘܐ ܬܡܝܙ، ܒܘܬ ܕܐܗܐ ܟܐ ܦܩܕܢ ܩܐ ܩܫ̈ܐ ܗܡܫܐ ܘܩܐ ܫܡܫ̈ܐ. ܗܝܟ ܠܐ ܡܚܒܢ ܕܚܙܢ ܪܫ ܡܕܒܚܐ، ܐܢ ܚܕܟܐ ܬܘܨܝ ܝܠܗ ܐܬܝܬܐ، ܝܢ ܫܡܫ̈ܐ ܡܘܬܒܐ ܝܢܐ ܘܪܩܐ ܘܫܒܝܩܐ ܝܢܐ ܬܡܐ، ܝܢ ܚܕܟܐ ܒܣܡܐ ܬܦܝܚܐ ܝܠܗ ܘܫܒܝܩܘܢ ܠܐܪܥܐ. ܟܐ ܡܚܒܢ ܣܒܒ ܥܝܢܐ ܕܡܪܝܐ ܗܡܫܐ ܝܠܗ ܥܠ ܒܝܬܐ ܕܝܗ. ܐܝܢܐ ممكن ܚܕ ܐܢܫܐ ܒܬ ܐܡܪ، ܒܣ ܘܓܒܘܬܢ ܝܠܗ ܐܚܟܝ ܓܘ ܒܝܬܐ ܕܐܠܗܐ ܨܠܘܬܐ ܡܩܪܒܚ، ܝܥܢܝ ܡܥܢܝܘܗ ܠܐ ܝܠܗ ܠܙܡ ܓܘ ܕܘܟܢ̈ܐ ܐܚܪ̈ܢܐ. ܟܝܢܝܬܐ ܝܠܗ. ܐܝܟ ܫܠܝܡܘܢ ܡܠܟܐ ܒܢܐ ܠܗ ܗܝܟܠܐ، temple، ܒܢܐ ܠܗ ܩܐ ܡܪܝܐ ܐܠܗܐ ܘܐܡܝܪܗ ܝܐ ܡܪܝܐ، ܓܘ ܕܐܗܐ ܒܝܬܘܟ ܪܘܚܘܟ ܫܪܐ، ܘܐܢܝ ܕܛܠܒܝ ܡܢܘܟ ܐܢܬ ܗܘܬ ܗܝܪܢܐ ܩܐ ܕܝܗܝ. ܟܝܢܝܬܐ ܝܠܗ. ܐܢ ܐܢܐ ܒܥܝܢ ܐܬܢ ܬܦܩܢ ܒX ܦܪܨܘܦܐ، ܐܢܐ ܓܪܓ ܐܙܠܢ ܠܒܝܬܗ. ܘܐܢ X ܦܪܨܘܦܐ ܒܥܐ ܬܦܩ ܒܝܝ، ܓܪܓ ܐܬܐ ܠܒܝܬܝ. ܘܐܢ ܐܢܐ ܒܥܝܢ ܬܦܩܢ ܒܡܪܝܐ، ܓܪܓ ܐܙܠܢ ܠܒܝܬܗ. ܡܛܠ ܗܢܐ ܒܢܐ ܠܗ ܡܪܝܐ ܒܝܬܐ ܒܐܪܥܐ، ܕܐܝܢܐ ܕܨܒܐ ܕܢܚܙܐ ܠܡܪܝܐ ܢܐܬܐ ܠܒܝܬܗ. ܩܐ ܒܘܬ ܕܐܗܐ ܡܪܝܐ ܩܡ ܡܬܒ ܠܗ ܒܝܬܐ ܥܠ ܐܪܥܐ. ܝܥܢܝ ܕܒܣܡܐ ܠܗ ܕܬܦܩ ܘܚܙܐ ܩܐ ܡܪܝܐ ܓܪܓ ܐܬܐ ܠܒܝܬܐ ܕܡܪܝܐ. ܐܝܢܐ ܐܚܢܢ ܠܐ ܐܚܟܝ ܒܝܬܐ ܕܡܪܝܐ ܓܪܓ ܗܘܐ ܬܡܝܙ ܘܣܘܩܠܐ ܘܬܘܓܒܪܐ، ܐܠܐ ܐܘܦ ܒܝܬܐ ܕܓܢܢ ܕܝܠܗ ܦܓܪܢ، ܕܒܩܪܝܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܝܥܢܝ ܐܝܟ ܕܐܢ ܓܘ ܕܐܗܐ ܒܝܬܐ ܫܪܝܐ ܝܠܗ ܪܘܚܐ ܕܡܪܝܐ، ܗܕܟܐ ܓܘ ܒܝܬܘܟ، ܠܒܘܟ ܘܠܒܟܝ، ܕܐܝܬ ܕܝܠܗ ܦܓܪܘܟܘܢ ܗܝܟܠܐ ܕܪܘܚܐ ܕܩܘܕܫܐ، ܡܪܝܐ ܟܐ ܫܪܐ ܬܡܐ ܐܝܡܢ ܕܝܘܚ ܕܟܝ̈ܐ. ܐܝܢܐ ܐܝܡܢ ܕܝܘܚ ܠܐ ܕܟܝ̈ܐ، ܠܐ ܬܡܝܙ، ܪܘܚܐ ܕܡܪܝܐ ܠܐ ܫܪܝܐ ܓܘ ܕܗܝ ܕܘܟܐ ܕܠܝܬܢ righteousness ܓܘܗ، ܠܝܬܢ purity ܓܘܗ، ܠܝܬܢ ܕܟܝܘܬܐ ܓܘܗ. ܐܠܗܐ ܟܐ ܥܪܩ ܡܢ ܬܡܐ. ܐܝܢܐ ܐܠܗܐ ܟܐ ܫܪܐ ܓܘ ܒܝܬܗ ܘܟܐ ܫܪܐ ܓܘ ܠܒܘܟ ܘܓܘ ܠܒܟܝ ܘܓܘ ܠܒܐ ܕܝܝ، ܐܝܡܢ ܕܝܘܚ ܕܟܝ̈ܐ ܩܡ ܡܪܝܐ. ܩܐ ܒܘܬ ܕܐܗܐ ܒܬ ܚܙܝܬ ܠܗ ܗܡܫܐ ܦܪܨܘܦܐ ܕܗܘ ܐܢܫܐ ܕܝܠܗ ܪܘܚܢܝܐ، ܝܢ ܗܝ ܒܟܬܐ ܕܝܠܗ ܪܘܚܢܝܬܐ، ܒܬ ܚܙܝܬ ܠܗ ܦܪܨܘܦܐ ܦܪܝܫܐ. ܐܘܦ ܦܪܨܘܦܐ ܒܬ ܚܙܝܬ ܠܗ ܦܪܝܫܐ. ܠܡܣܐ ܕܐܠܗܐ ܐܝܬܢ ܓܘ ܦܓܪܗ، ܐܝܕܐ ܕܡܪܝܐ ܐܝܬܢ ܓܘ ܦܓܪܗ. ܒܬ ܚܙܝܬ ܠܗ ܦܪܨܘܦܗ ܫܦܝܪܐ. ܒܬ ܚܙܝܬ ܠܗ ܦܪܨܘܦܗ ܒܥܝܬ ܐܬܘܬ ܡܢܗ، ܗܝܟ ܠܐ ܣܩܕܬ ܡܢܗ. ܩܡܘ؟ ܣܒܒ ܪܘܚܐ ܕܡܪܝܐ ܫܪܝܬܐ ܝܠܗ ܬܡܐ. ܘܐܝܟܐ ܕܪܘܚܐ ܕܡܪܝܐ ܐܝܬܢ ܬܡܐ، ܒܐܡܪܐ ܝܠܗ ܦܘܠܘܣ، ܬܡܐ ܐܝܬܢ ܫܠܡܐ ܘܕܟܝܘܬܐ ܘܫܪܟܐ. ܩܐ ܒܘܬ ܕܐܗܐ ܓܘ ܡܬܚܐ ܕܐܢܝ ܫܢ̈ܐ ܕܥܘܡܪܐ ܦܝܫܐ ܝܗܘܐ ܒܢܝܐ، ܐܕܝܘܡ ܚܕ ܡܢܕܝ ܪܒܐ ܙܥܘܪܐ، ܪܒܐ ܙܥܘܪܐ ܥܒܕ ܠܢ ܫܘܚܠܦܐ ܓܘ ܚܕܟܡܐ alterations ܩܕ ܥܒܝܕܐ ܠܢ، ܫܘܚܠܦܐ ܕܡܕܒܚܐ، ܒܘܫ ܒܗܪܢܐ ܗܘܐ ܠܗ، ܐܝܬ ܗܘܐ ܠܢ ܪܒܐ ܒܪܩܐ ܥܬܝܩܐ ܓܘܗ، ܐܝܬ ܗܘܐ ܪܒܐ، ܝܥܢܝ، ܨܦܝܝ ܥܒܕ ܠܢ، ܐܠܗܐ ܕܪܐ ܠܗ ܓܘ ܠܒܢ ܩܕ ܬܠܚܚ ܗܘܐ ܐܗܐ ܓܘܕܐ. ܣܒܒ ܐܝܡܢ ܦܠܚ̈ܐ ܬܠܚ ܠܗܘܢ، ܚܙܐ ܠܗܘܢ ܩܕ ܐܘܢܐ ܕܠܥܠ ܬܘܬܐ ܗܘܐ ܐܚܟܝ ܪܫ ܬܪܝ ܩܝܣ̈ܐ. ܐܚܟܝ ܬܠܬܐ ܩܝܣ̈ܐ ܐܚܪ̈ܢܐ ܐܢܐ ܠܐ ܝܗܘܘ ܝܬܝܒܐ ܥܠ ܓܘܕܐ. ܝܥܢܝ ܐܝܬ ܗܘܐ ܪܒܐ ܡܘܡܟܢܘܬܐ ܩܕ ممكن ܩܫܐ ܫܡܫܐ ܥܒܕܐ ܚܠܡܬ ܒܬ ܨܠܝܐ ܗܘܐ ܐܘܢܐ ܠܬܚܬ. Chimney، ܐܝܡܢ ܕܝܗܘܐ ܫܒܝܩܗ، ܬܠܝܚܗ ܗܘܐ، ܫܒܝܩܗ ܗܘܐ ܦܝܦܪܓܐ، ܠܐ ܝܗܘܐ ܦܘܠܛܐ. ܐܝܡܢ ܦܬܚ ܠܢ ܚܘܬ ܐܪܥܐ ܚܙܐ ܠܢ pipes ܕܡܝܐ ܥܒܝܕܐ ܝܢܐ ܪܒܐ ܥܝܩܐ، ܪܒܐ ܙܥܘܪܐ. ܐܝܬ ܪܒܐ ܡܢܕܝܢ̈ܐ ܓܘ أساس ܕܝܗ ܠܐ ܝܢܐ ܨܦܝܝ. ܐܝܢܐ ܩܐ ܗܕܝܐ ܗܘ ܡܢܕܝ ܕܡܨܐ ܠܢ ܩܕ ܥܒܕܚ ܠܗ، ܩܕ ܗܘܐ ܩܐ ܚܙܝܬܐ ܕܥܝܢܐ ܘܩܐ ܣܠܡܬܘܬܐ، ܩܕ ܐܝܡܢ ܕܐܚܪܢܐ ܐܢܫܐ ܐܬܐ ܠܥܠ ܗܘܐ ܚܝܠܗ ܪܗܬ ܩܕ ܠܐ ܬܠܚܐ ܘܫܪܟܐ. ܐܝܢܐ ܗܘ ܡܢܕܝ ܕܐܝܟ ܕܐܡܝܪܝ، ܘܦܪܝܫܐܝܬ ܓܘ ܕܐܢܝ ܫܒܘܥ̈ܐ ܕܐܚܢܢ ܒܥܒܪܐ ܝܘܚ ܓܘܗ، ܒܩܪܝܐ ܝܘܚ Advent، ܡܢ ܚܒܪܐ ܠܬܝܢܝܐ Adventus، ܕܡܥܢܝܘܗ ܝܠܗ coming، ܦܪܙܘܝܐ ܒܠܫܢܐ ܝܘܢܝܐ. ܝܗܘܐ ܟܠܗ ܐܝܟ ܕܐܡܝܪܝ ܩܡ ܐܪܒܥܐ ܫܒܘܥ̈ܐ ܩܐ ܕܝܘܟܘܢ، ܟܠܗ prophecies، ܢܘܒܝ̈ܐ، تنبؤات ܕܗܘܐ ܠܗܘܢ ܡܢ تكوين، Genesis، ܘܗܠ ܡܠܐܟܝ ܕܝܠܗ ܗܘ ܟܬܒܐ ܐܚܪܝܐ ܓܘ ܟܬܒܐ ܩܕܝܫܐ، ܟܠܗ ܗܡܙܘܡܐ ܝܗܘܐ ܒܣ ܕܐܬܝܬܐ ܕܚܕ ܒܪܢܫܐ، ܝܫܘܥ ܡܫܝܚܐ. ܗܘ ܒܪܢܫܐ ܝܫܘܥ ܡܫܝܚܐ ܕܐܕܝܘܡ ܒܟܬܒܐ ܝܠܗ ܩܐ ܕܝܢ ܡܬܝ، ܩܕ ܡܬܝ ܐܘܦ ܗܘ ܚܕ ܐܢܫܐ historian، ܬܫܥܝܬܢܝܐ، ܒܚܙܝܐ ܝܬܘܢ ܫܪܘܝܐ ܝܠܗ ܕܡܕܥ ܡܢܝ ܝܠܗ ܐܗܐ ܝܫܘܥ ܒhumanity ܕܝܗ، ܒܐܢܫܘܬܐ ܕܝܗ. ܣܒܒ ܐܢ ܓܫܩܚ ܠdivinity ܕܝܗ، ܝܠܗ ܐܠܗܐ. ܒܐܠܗܘܬܐ ܝܠܗ ܐܠܗܐ، ܝܠܗ كلمة الله. ܐܝܢܐ ܒܥܐ ܡܕܥ ܩܐ ܕܝܢ ܒܐܢܫܘܬܐ ܡܢ ܡܢܝ ܝܠܗ. So ܐܝܡܢ ܫܪܝܬܘܢ ܩܪܝܬܘܢ ܝܠܗ ܐܘܢܓܠܝܘܢ ܡܬܝ، ܒܬ ܚܙܝܬܘܢ ܫܪܘܝܐ ܝܠܗ ܡܢ ܐܒܪܗܡ ܘܕܘܝܕ. ܠܐ ܫܘܪܐ ܠܗ ܡܢ ܐܕܡ، ܫܘܪܐ ܠܗ ܡܢ ܐܒܪܗܡ ܘܕܘܝܕ، ܒܨܠܝܐ ܝܠܗ ܠܝܥܩܘܒ، ܝܥܩܘܒ ܗܘܨܠ ܠܗ ܠܝܘܣܦ، ܝܗܘܐ ܛܠܝܒܐ ܕܡܪܬܝ ܡܪܝܡ، ܕܡܪܬܝ ܡܪܝܡ ܡܢܗ ܗܘܐ ܠܗ ܝܫܘܥ ܡܫܝܚܐ. ܝܥܢܝ ܡܬܝ ܒܨܠܝܐ ܝܠܗ ܡܢ ܠܥܠ، ܣܒܒ ܚܛܝܬܐ ܡܢ ܠܥܠ ܫܘܪܐ ܠܗ ܡܢ ܐܕܡ. ܘܗܡܙܘܡܐ ܝܠܗ ܒܣ ܕ14 ܐܘܓܓ̈ܐ، ܡܢ ܕܘܝܕ، ܡܢ ܐܒܪܗܡ ܗܠ ܕܘܝܕ، ܒܐܡܪܐ ܝܠܗ 14 ܐܘܓܓ̈ܐ، ܝܥܢܝ generations. ܘܡܢ ܕܘܝܕ ܗܠ ܣܠܒܬܐ ܕܒܒܠ، captivity ܕܗܘܐ ܠܗ ܕܐܬܘܪ̈ܝܐ ܒܒܠܝ̈ܐ ܠܘܒܠ ܠܗܘܢ ܩܐ ܒܢܝ̈ ܝܣܪܝܠ ܩܐ ܒܒܠ ܕܝܠܗ ܓܘ ܒܓܕܕ. ܐܘܦ ܬܡܐ ܐܝܬܠܘܟ 14 ܐܘܓܓ̈ܐ. ܘܡܢ ܬܡܐ، ܡܢ captivity ܘܗܠ ܝܫܘܥ ܡܫܝܚܐ ܐܝܬܠܘܟ 14 ܐܘܓܓ̈ܐ. ܩܡܘ ܡܬܝ ܗܡܙܘܡܐ ܝܠܗ ܒܣ ܕ14، ܡܢܝܢܐ ܕ14؟ ܣܒܒ ܫܡܐ ܕܕܘܝܕ، ܐܢ ܫܩܠܬ ܠܗ ܫܡܐ ܕܕܘܝܕ ܡܢ ܡܢܝܢܐ ܝܠܗ 14. ܕܠܬ ܝܠܗ ܐܪܒܥܐ، ܘܘ ܕܘܝܕ، ܕܘܝܕ، ܝܥܢܝ ܕܘܝܕ، ܕܠܬ ܝܠܗ ܐܪܒܥܐ، ܘܘ ܝܠܗ ܐܫܬܐ. ܓܘ ܠܫܢܐ ܥܒܪܝܐ ܝܘܕ ܠܝܬܢ، ܚܪܝܫܐ ܝܬܝܐ ܗܘ ܚܒܪܐ ܐܚܪܝܐ ܡܢܕܪܫ ܕܠܬ. ܝܥܢܝ ܕܠܬ ܝܘܕ ܕܠܬ، ܘܗܘܝܐ ܝܠܗ 14 ܡܢܝܢܐ ܕܝܗ. ܐܬܘܬ̈ܐ ܕܫܡܗ 14 ܝܢܐ. ܩܐ ܒܘܬ ܕܐܗܐ ܡܬܝ ܗܡܙܘܡܐ ܝܠܗ ܒܣ ܕ14 ܐܘܓܓ̈ܐ. ܟܠ ܐܢܝ ܡܢ ܐܒܪܗܡ ܕܘܝܕ، ܡܢ ܐܒܪܗܡ ܗܠ ܕܘܝܕ ܗܡܙܘܡܐ ܝܠܗ 14 ܐܘܓܓ̈ܐ ܕܝܗܘܐ ܕܡܓܕ ܣܒܒ ܐܬܐ ܠܗ ܚܕ ܡܠܟܘܬܐ ܓܘ ܒܢܝ̈ ܝܣܪܝܠ. ܣܒܒ ܗܘ ܩܕܡܝܐ ܗܘܐ ܠܗ ܫܐܘܠ، ܘܚܪܬܐ ܕܘܝܕ، ܘܚܪܬܐ ܫܠܝܡܘܢ ܒܪܘܢܗ ܘܫܪܟܐ. ܐܬܐ ܠܗ ܡܠܟܘܬܐ، kingdom، ܗܘܐ ܠܗ ܓܘ ܝܣܪܝܠ. ܐܝܟ ܕܐܝܬܠܘܟܘܢ ܐܚܬܘܢ، ܐܝܬܠܢ ܠܐܟܐ queen. ܚܪܬܐ ܐܢ 14 ܐܘܓܓ̈ܐ ܐܚܪ̈ܢܐ ܝܗܘܐ ܡܢ ܕܘܝܕ ܗܠ ܣܠܒܬܐ ܕܒܒܠ. ܣܠܒܬܐ ܕܒܒܠ ܝܗܘܐ ܕܡܓܕ عار، ܢܟܦܬܐ ܩܐ ܒܢܝ̈ ܝܣܪܝܠ، ܣܒܒ ܩܝܡ ܠܗܘܢ ܕܪܩܘܒܠ ܕܐܠܗܐ، ܠܐ ܡܘܨܝܬ ܠܗܘܢ ܐܠܗܐ، ܐܠܗܐ ܩܡ ܫܡܛ ܠܗܘܢ. ܠܘܒܠܐ ܠܗ ܠcaptivity، ܠܘܒܠܐ ܠܗ ܠܝܚܣܝܪܘܬܐ ܩܐ ܟܡܐ ܫܢ̈ܐ. ܝܕܥܝܬܘܢ ܕܢܝܐܝܠ ܝܠܗ ܚܕ ܡܢ ܢܒܝ̈ܐ ܪܒܐ ܝܕܝܥܐ ܓܘ ܒܢܝ̈ ܝܣܪܝܠ، ܗܪ ܝܠܗ ܓܘ ܒܒܠ ܗܘܝܐ، ܡܝܬܐ ܝܠܗ ܓܘ ܒܒܠ، ܘܛܘܡܪܐ ܝܠܗ ܓܘ ܒܒܠ. ܐܝܢܐ ܚܪܬܐ ܗܡܙܘܡܐ ܝܠܗ ܒܐܡܪܐ ܡܢ ܣܠܒܬܐ ܕܒܒܠ ܗܠ ܡܫܝܚܐ، ܬܡܐ ܗܡܙܘܡܐ ܝܠܗ ܒܣ ܕخلاص ܕܟܠܢ. ܗܡܙܘܡܐ ܝܠܗ ܒܣ ܕsalvation، ܦܘܪܩܢܐ ܕܗܘܐ ܠܗ ܩܐ ܕܝܢ ܒܚܕ ܒܪܢܫܐ ܕܝܠܗ ܝܫܘܥ ܡܫܝܚܐ، ܕܐܕܝܘܡ ܡܬܝ ܒܐܡܪܐ ܝܠܗ ܗܘܝܬܐ ܗܕܟܐ ܗܘܐ ܠܗ. ܝܡܗ ܛܠܝܒܬܐ ܝܗܘܐ ܩܐ ܝܘܣܦ. ܘܚܕ ܡܢܕܝ ܒܝܕܥܝܐ ܒܣ ܕܝܘܣܦ، ܐܚܟܝ ܚܕܟܡܐ ܚܒܪ̈ܐ ܩܡ ܝܗܒܝ ܠܢ ܒܣ، ܘܐܡܪܐ ܝܗܘܐ ܚܕ ܐܢܫܐ ܪܒܐ ܟܐܢܐ، ܚܕ ܐܢܫܐ ܪܒܐ ܙܕܝܩܐ، ܚܕ ܐܢܫܐ ܪܒܐ عادل، ܚܕ ܐܢܫܐ ܪܒܐ righteous ܝܗܘܐ. ܘܗܘ ܐܝܡܢ ܛܠܒܝ ܗܘܘ ܠܗ، ܐܝܡܢ ܒܪܬܐ ܛܠܒܝ ܗܘܘ ܠܗ ܓܘ ܝܗܘܕܝܘܬܐ، ܝܥܢܝ ܒܚܕ ܐܘܪܚܐ ܝܢ ܐܚܪܬܐ ܝܗܘܐ ܒܟܬܐ ܕܝܗ. ܐܝܢܐ ܝܘܣܦ ܐܝܡܢ ܕܚܙܐ ܠܗ ܩܕ ܐܝ ܒܛܢܬܐ ܝܠܗ، ܘܐܢܝ ܗܠܐ ܠܐ ܝܕܥܝ ܐܘܕܠܐ، ܬܡܐ ܫܘܪܐ ܠܗ ܬܚܡܘܢܐ ܬܚܡܢܝܬ̈ܐ ܐܝܟ ܟܠ ܚܕ ܒܪܢܫܐ ܬܚܡܢ. So ܡܢܕܝ ܒܘܫ ܨܦܝܝ ܡܨܝ ܗܘܐ ܝܘܣܦ ܥܒܕ ܗܘܐ ܠܗ، ܡܨܝ ܗܘܐ ܥܒܕ ܗܘܐ ܠܗ ܐܫܟܪܐ ܘܓܠܝ ܗܘܐ ܩܐ ܐܢܫ̈ܐ، ممكن ܒܬ ܪܓܡܝ ܗܘܘ ܠܗ ܩܐ ܡܪܬܝ ܡܪܝܡ، ممكن ܒܬ ܩܛܠܝ ܗܘܘ ܠܗ. ܐܝܬ ܗܘܐ ܠܗ ܗܩܘܬܐ، ܣܒܒ شريعة ܗܕܟܐ ܟܐ ܐܡܪܐ ܗܘܐ. ܣܒܒ شريعة ܗܡܫܐ ܢܡܘܣܐ ܝܗܘܐ ܩܛܠܐ. ܢܡܘܣܐ ܝܗܘܐ، ܠܝܬ ܗܘܐ ܚܝܘܬܐ ܓܘܗ، ܠܝܬ ܗܘܐ ܦܘܪܩܢܐ ܓܘܗ. ܐܝܢܐ ܣܒܒ ܝܗܘܐ ܚܕ ܐܢܫܐ ܟܐܢܐ، ܚܕ ܐܢܫܐ ܪܒܐ ܕܟܝܐ، ܐܡܝܪܗ ܐܘ ܡܢܕܝ ܒܬ ܥܒܕܢ ܠܗ، ܦܘܡܝ ܒܬ ܫܡܥܢ ܠܗ، ܐܡܪܢ ܩܐ ܕܝܗ ܚܘܫ ܐܠܗܐ ܡܢܟܝ، ܬܓܒܪ ܓܢܟܝ، ܐܢܐ ܠܐ ܝܕܥܢܟܝ ܠܐ ܝܕܥܬ ܠܝ. ܝܥܢܝ ܐܝܟ ܕܐܢ ܒܟܬܐ ܠܐ ܡܨܝܬ ܗܘܝܬ ܩܐ ܕܝܝ. So ܐܝܡܢ ܕܐܢܝ ܡܢܕܝܢ̈ܐ ܬܚܡܘܢܐ ܝܗܘܐ ܐܝܟ ܒܪܢܫܐ، ܐܠܗܐ ܒܬ ܚܙܝܬܘܢ ܠܗ interfere ܝܥܒܕ. ܐܠܗܐ ܡܕܒܪܢܘܬܗ ܝܠܗ ܪܒܐ ܡܥܓܒܢܬܐ، ܝܥܒܪ ܓܘ ܬܚܡܢܝܬ̈ܐ ܕܐܢܫܐ ܙܒܘܢ ܘܚܕ ܐܢܫܐ ܕܝܠܗ ܨܦܝܐ ܘܚܕ ܐܢܫܐ ܕܝܠܗ ܦܫܝܠܐ. ܐܠܗܐ ܡܨܐ ܥܒܪ ܓܘ ܟܠܗ ܬܚܡܢܝܬ̈ܐ ܕܒܪܢܫܐ، ܒܢܝ̈ܢܫܐ. ܩܐ ܒܘܬ ܕܐܗܐ ܒܚܠܡܐ ܒܐܬܝܐ ܝܠܗ ܩܐ ܝܘܣܦ. ܠܐ ܙܕܥܬ ܝܘܣܦ ܩܕ ܡܪܬܝ ܡܪܝܡ ܫܩܠܬ ܠܗ ܒܟܬܐ ܩܐ ܓܢܘܟ، ܠܐ ܙܕܥܬ. ܣܒܒ ܗܘ ܕܝܠܗ ܒܛܝܢܐ ܓܘܗ ܠܐ ܝܠܗ ܡܢ ܙܪܥܐ ܐܢܫܝܐ. ܠܐ ܚܫܒܬ ܬܚܡܢܝܬ̈ܐ ܐܚܪ̈ܢܐ، ܚܠܛܬܐ ܝܠܗ ܡܪܬܝ ܡܪܝܡ ܡܢ ܚܕ ܐܢܫܐ ܐܚܪܢܐ، ܠܐ. ܐܗܐ ܝܠܗ ܐܢܐ ܕܝܢ ܗܘܐ ܓܘܒܝܘ. ܐܗܐ ܝܠܗ ܕܢܘܒܝ ܠܗ ܐܫܥܝܐ 700 ܫܢ̈ܐ ܡܢ ܩܕܡ ܐܕܝܐ، ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ ܒܬ ܦܐܫ ܩܪܝܐ ܫܡܗ ܥܡܢܘܐܝܠ. ܐܗܐ ܝܠܗ ܗܘ ܡܢܐ ܕܟܝܐ، ܐܗܐ ܝܠܗ ܗܘ ܒܘܫ ܣܢܝܐ، ܗܘ ܓܠܐ ܕܝܗܘܐ ܒܩܝܕܐ، ܢܘܪܐ ܓܘܗ ܐܝܢܐ ܗܘ ܠܐ ܒܩܝܕܐ. ܡܪܬܝ ܡܪܝܡ ܝܗܘܐ ܒܕܗܘ ܦܨܠܐ ܒܕܗܝ ܕܡܝܬܐ ܩܕ ܪܘܚܐ ܕܩܘܕܫܐ ܓܘܗ، ܐܝܢܐ ܐܝ ܡܨܝܐ ܛܥܢܐ ܠܗܡܙܡܢ ܕܐܠܗܐ، ܘܗܪ ܕܗܝ ܥܕܢܐ ܡܢ ܓܘܗ ܦܐܫ ܬܘܪܨܐ ܚܕ ܒܪܢܫܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܝܬ ܠܗ ܦܓܪܐ ܘܐܝܬ ܠܗ soul ܘܐܝܬ ܠܗ ܪܘܚܐ، ܕܝܠܗ ܝܫܘܥ ܡܫܝܚܐ. ܐܝܢܐ ܓܘ ܕܐܗܐ ܒܪܢܫܐ ܐܝܬ ܗܘܐ ܚܕ unification، ܐܝܬ ܗܘܐ ܚܕ ܚܘܝܕܐ ܕܡܠܬܐ ܕܐܠܗܐ، كلمة الله، ܩܕ ܚܘܝܕܬܐ ܝܗܘܐ ܓܘ ܥܘܒܐ ܕܡܪܬܝ ܡܪܝܡ. ܩܐ ܒܘܬ ܕܐܗܐ ܐܚܢܢ ܒܩܪܝܐ ܝܘܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܕܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل. ܩܐ ܒܘܬ ܕܐܗܐ ܠܐ ܙܕܥܬ، ܗܝܟ ܠܐ ܬܚܡܢܬ. ܒܬ ܗܨܠܐ ܒܪܘܢܐ ܘܒܬ ܩܪܬ ܫܡܗ ܝܫܘܥ. ܝܫܘܥ ܝܥܢܝ ܦܪܘܩܐ، ܝܥܢܝ مخلص. ܘܐܗܐ مخلص ܐܬܐ ܠܗ، ܐܬܐ ܠܗ ܒܘܬ ܚܛܪ ܕܗܝ ܚܛܝܬܐ ܩܕ ܗܘܟܡ ܠܗ ܓܘ ܓܢܣܐ ܕܒܪܢܫܐ ܡܢ ܙܒܢܐ ܕܐܕܡ ܩܕܡܝܐ. ܠܐ ܡܨܝ ܠܗ ܚܕ ܒܪܢܫܐ ܕܡܨܝ ܗܘܐ ܝܗܒܠ ܗܘܐ ܠܢ خلاص. ܠܐ أنبياء ܘܠܐ ܐܚܪ̈ܢܐ ܩܕ ܡܨܝ ܠܗܘܢ ܦܪܩܝ ܗܘܘ ܠܗ ܘܣܙܓܪܝ ܗܘܘ ܠܢ، ܥܒܕܝ ܗܘܘ ܚܕ ܬܪܥܘܬܐ ܣܙܓܪܬܐ ܡܢ ܐܠܗܐ ܒܒܐ، ܐܠܐ ܐܢ ܐܠܗܐ ܒܓܢܗ ܒܥܐ ܠܗ ܩܕ ܫܩܠ ܐܢܫܘܬܐ، تجسد ܥܒܕ. ܘܐܝܡܢ incarnation، incarnate ܗܘܐ، تجسد ܥܒܕ، ܘܫܩܠ ܐܢܫܘܬܢ، ܗܝܓܗ ܦܪܡܘܝܐ ܝܘܚ ܡܢ ܡܬܝ ܐܡܪܐ ܝܠܗ ܦܝܫܐ ܝܠܗ ܩܪܝܐ ܫܡܗ ܥܡܢܘܐܝܠ، ܝܥܢܝ ܐܠܗܢ ܥܡܢ. ܬܚܡܢܘܢ ܚܙܝܡܘܢ ܡܘܚܒ̈ܝ، ܐܢ ܐܕܝܘܡ ܓܫܩܬ ܠܗ Queen Elizabeth ܐܬܝܐ ܓܘ Ealing ܚܕܪܐ، ܟܠܘܟܘܢ ܒܬ ܗܘܝܬܘܢ ܟܠܝܐ ܡܚܝܐ ܟܦܐ ܘܒܫܩܠܐ ܘܪܕܐ ܘܓܫܘܩܐ ܒܝܗ. ܠܐ ܝܠܗ؟ ܣܒܒ ܚܫܒܝܬܘܢ ܝܠܗ ܚܕܐ ܒܟܬܐ ܪܒܐ ܥܠܝܬܐ. ܐܝܢܐ ܬܚܡܢ، imagine، ܥܒܘܪ ܓܘ ܬܚܡܢܝܬ̈ܐ ܕܝܘܟ، ܐܠܗܢ، ܒܪܘܝܢ، creator ܕܝܢ، خالق ܕܝܢ، ܒܚܕܪܐ ܓܘܢ. ܐܝܢܐ ܡܘܕܝ ܠܒܝܫܐ؟ ܐܢܫܘܬܐ ܕܝܢ. ܠܐ ܝܘܚ ܒܚܙܝܘܗ. ܠܐ ܝܘܚ ܒܚܙܝܘܗ. ܐܝܢܐ ܝܠܗ ܓܘ ܕܗܝ ܐܢܫܘܬܐ ܕܫܩܝܠܐ ܠܗ ܡܢ ܡܪܬܝ ܡܪܝܡ. ܐܠܗܘܟ، ܗܘ ܕܟܐ ܣܓܕܬ ܠܗ، ܗܘ ܕܟܐ ܥܒܕ ܥܓܒܘܝܬ̈ܐ، ܗܘ ܕܐܡܝܪܗ ܩܐ ܠܥܙܪ ܬܐ ܩܘ، ܦܠܘܛ ܡܢ ܓܘ ܡܝ̈ܬܐ، ܩܡ ܡܩܝܡ ܠܗ، ܘܩܐ ܕܗܘ ܫܦܝܠܐ ܘܩܐ ܕܗܘ ܣܡܝܐ. ܐܗܐ ܝܗܘܐ ܥܡܢܘܐܝܠ، ܐܠܗܢ ܥܡܢ. ܐܠܗܢ ܒܐܬܝܐ ܕܚܕܪ ܓܘܢ، ܩܕ ܝܗܒܠ salvation، ܕܝܗܒܠ ܦܘܪܩܢܐ، ܕܝܗܒܠ خلاص ܩܐ ܕܝܝ ܘܩܐ ܕܝܘܟ. ܕܐܚܢܢ ܒܕܡܗ ܙܟܝܐ ܩܕ ܩܡ ܗܘܝ ܠܢ ܣܙܓܪܬܐ ܡܢ ܐܠܗܐ ܒܒܐ، ܘܬܪܥܐ ܕܫܡܝܐ ܦܝܫ ܠܗܘܢ ܦܬܝܚ̈ܐ، ܘܦܝܫ ܠܢ ܩܪܝܐ ܒܫܡܐ ܕܝܫܘܥ ܡܫܝܚܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܟܡܐ ܝܠܗ ܚܩܪܐ ܩܐ ܕܝܢ ܒܢܝ̈ܢܫܐ، ܩܕ ܐܠܗܐ ܒتجسد ܕܝܗ، ܒܡܘܬܐ ܕܒܪܘܢܗ ܥܠ ܩܝܣܐ ܕܙܩܝܦܐ، ܩܡ ܡܪܡ ܠܢ ܡܢ ܙܒܠܐ، ܡܢ ܫܚܬܐ، ܡܢ ܛܝܢܐ، ܡܢ ܚܛܝܬܐ، ܩܡ ܬܡܙ ܠܢ، ܩܡ ܕܟܝ ܠܢ، ܩܡ ܡܣܩ ܠܢ، ܠܐ ܩܡ ܡܬܒ ܠܢ ܓܘ ܓܢܬܐ. ܐܝܟ ܕܐܡܪܝ ܡܫܠܡܢ̈ܐ، ܐܚܢܢ ܒܥܝܚ جنة. جنة ܝܠܗ حديقة. ܐܚܢܢ ܡܫܝܚܐ ܠܐ ܩܡ ܡܣܩ ܠܢ ܩܕ ܡܬܒ ܠܢ ܓܘ ܓܢܬܐ، ܐܠܐ ܩܡ ܡܣܩ ܠܢ، ܩܡ ܡܬܒ ܠܢ ܥܡܗ ܓܘ ܡܠܟܘܬܐ ܫܡܝܢܝܬܐ. ܩܐ ܒܘܬ ܕܐܗܐ ܚܝܢ ܕܝܢܐ ܐܚܢܢ ܥܠ ܦܬܐ ܕܐܪܥܐ، ܐܘܦܢ ܝܢܐ ܙܒܢܢܝ̈ܐ، ܐܚܢܢ ܒܝܕܥܝܐ ܝܘܚ ܒܝܬܢ ܒܬ ܚܪܒ، ܒܬ ܬܠܩ، ܒܬ ܐܙܠ. ܐܝܢܐ ܐܝܬܠܢ ܚܕ ܒܝܬܐ ܐܚܪܢܐ ܦܝܫܐ ܝܠܗ ܗܘܕܪܐ ܩܐ ܕܝܢ ܓܘ ܫܡܝܐ ܕܫܡܝܐ، ܥܡ ܕܡܪܢ ܝܫܘܥ ܡܫܝܚܐ. So ܬܡܐ ܝܠܗ ܒܘܣܡܐ، ܬܡܐ ܝܠܗ ܚܕܘܬܐ، ܬܡܐ ܝܢܐ ܚܝ̈ܐ ܐܒܕܝܢܝ̈ܐ، ܬܡܐ ܝܢܐ ܡܪܥܐ ܠܝܬܢ، ܬܥܙܝ ܠܝܬܢ، ܚܫܐ ܠܝܬܢ، ܟܘܡܐ ܠܝܬܢ، ܒܟܝܐ ܠܝܬܢ، ܟܠ ܐܢܝ ܒܬ ܬܠܩܝ ܒܬ ܐܙܠܝ، ܣܒܒ ܟܠܗ ܒܬ ܗܘܝ ܓܘ ܚܩܪܐ ܒܚܝܐ ܥܡ ܕܝܫܘܥ ܡܫܝܚܐ. ܐܝܢܐ ܕܠܐ ܝܫܘܥ ܡܫܝܚܐ، ܗܝܟ ܥܕܢܐ ܠܐ ܐܢܬ ܘܠܐ ܐܢܐ ܘܠܐ ܐܢܬܝ ܡܨܚ ܗܘܐ ܩܕ ܡܛܚ ܗܘܐ ܠܐܢܝ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܢܝ ܚܝ̈ܐ ܐܒܕܝܢܝ̈ܐ ܙܐ ܩܕ ܚܬܡܢ، ܐܝܢܐ ܐܢܝ ܚܝ̈ܐ ܐܒܕܝܢܝ̈ܐ، ܡܘܚܒ̈ܝ، ܠܐ ܚܫܒܝܬܘܢ ܕܝܠܗ ܗܣܢܝ ܚܕ ܐܢܫܐ ܡܨܐ ܐܣܩ ܓܘܗ، ܡܨܐ ܡܛܐ ܠܗ. ܪܒܐ ܓܗ̈ܐ ܐܢܐ ܒܐܡܪܢ ܩܐ ܓܢܝ، ܐܢܐ ܚܕ ܐܢܫܐ ܟܪܣܛܝܢܐ ܝܘܢ. ܐܢܐ ܩܐ ܛܘܦܣܐ ܐܡܪܐ ܐܢܐ، ܝܢ ܚܕ ܐܢܫܐ ܡܢܢ ܒܐܡܪ ܐܢܐ ܟܪܣܛܝܢܐ ܝܘܢ، ܒܣ ܐܙܠܢ ܟܠ ܚܕܒܫܒܐ ܥܘܡܪܐ. ܐܢܐ ܒܐܙܠܢ ܡܠܟܘܬ ܫܡܝܐ. ܝܥܢܝ ܚܕܟܡܐ ܓܗ̈ܐ guarantee ܝܥܒܕܚ ܩܐ ܓܢܢ. ܪܒܐ ܓܗ̈ܐ ܒܫܩܠܬ ܐܢܬ ܐܝܬܠܘܟ British passport، ܝܢ Swedish ܝܠܗ، ܝܢ ܡܘܕܝ ܕܝܠܗ، ܐܢܬ ܡܨܬ ܐܙܠܬ ܐܡܪܝܟܐ. ܐܝܢܐ ܪܒܐ ܓܗ̈ܐ ܡܢ ܓܘ immigration ܕܐܡܪܝܟܐ ܒܐܡܪܝ ܩܐ ܕܝܘܟ ܕܘܪ، ܬܘ ܓܘ ܛܝܪܐ ܕܠܐ ܥܒܪܬ ܓܘ ܐܡܪܝܟܐ. ܠܐ ܚܫܒܚ ܩܕ ܐܝܬܠܢ ܐܚܢܢ passport، ܝܥܢܝ ܦܝܫܚ ܡܚܝܐ ܡܘܗܪ ܕܡܥܡܘܕܝܬܐ، ܐܝܬܠܢ ܐܚܢܢ ܟܪܣܛܝܢ̈ܐ ܘܚܪܝܫܐ ܒܐܣܩܚ ܐܠܗ. ܓܪܓ ܝܕܥܚ ܟܡܐ passport ܢ ܝܠܗ ܬܡܝܙ، ܟܡܐ ܝܠܗ ܕܟܝܬܐ، ܟܡܐ ܝܘܚ ܗܘܝܐ ܩܘܪܒܐ ܕܐܠܗܐ ܓܘ ܚܝܢ ܙܒܢܢܝ̈ܐ. ܣܒܒ ܐܠܗܐ ܠܐ ܕܐܝܢ ܠܝ ܟܡܐ ܙܢܓܝܢ ܝܘܢ، ܟܡܐ ܡܣܟܢܐ ܝܘܢ. ܐܠܗܐ ܠܐ ܕܐܝܢ ܠܕܐܝܢ. ܗܘ ܡܢܕܝ ܕܙܪܥܬ ܠܗ، ܗܘ ܒܬ ܚܨܕܬ ܠܗ. ܠܐ ܙܘܕܐ ܘܠܐ ܒܨܘܪܐ. ܡܘܕܝ ܙܪܝܥܐ ܓܘ ܚܝܘܟ، ܡܘܕܝ ܙܪܝܥܐ ܡܢ ܝܘܡܐ ܕܒܪܝܐ ܝܘܬ ܘܗܠ ܕܗܘ ܝܘܡܐ ܕܡܝܬܚ، ܡܘܕܝ ܝܘܚ ܙܪܝܥܐ ܓܘ ܚܝܢ، ܡܘ ܚܘܝܕܐ ܓܘ ܚܝܢ، ܐܠܗܐ ܗܠ ܕܐܝܢ ܒܬ ܥܒܕ ܠܢ محاسبة. ܐܝܢܐ ܠܐ ܙܕܥܬ، ܝܐ ܦܣܩܐ ܙܥܘܪܐ. ܠܐ ܙܕܥܬ ܘܠܐ ܙܕܥܬ. ܟܡܐ ܕܐܝܬܠܢ ܚܛܝܬ̈ܐ، مخلص ܐܬܐ ܠܗ ܒܘܬ ܚܛܪ ܕܝܢ، ܩܕ ܫܩܠ ܠܗܘܢ ܚܛܝܬ̈ܢ ܥܠ ܩܝܣܐ ܕܙܩܝܦܐ. ܒܕܡܗ ܐܝܬܠܢ ܚܘܣܝܐ ܘܫܒܩܐ ܕܓܢܗ̈ܐ. ܐܗܐ ܝܠܗ ܗܡܙܡܢ ܕܦܘܠܘܣ ܫܠܝܚܐ ܩܐ ܕܝܢ. ܐܕܝܘܡ ܐܢܐ ܡܨܢ ܐܡܪܢ ܒܕܡܐ ܕܝܫܘܥ ܡܫܝܚܐ ܟܠ ܚܛܝܬ̈ܝ ܦܝܫܐ ܝܢܐ ܓܪܝܕܐ، ܒܕܡܐ ܕܝܫܘܥ ܡܫܝܚܐ ܒܬ ܗܘܐ ܠܝ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܐܢ ܡܓܕ ܬܡܡܢ ܗܘ ܡܢܕܝ ܕܡܫܝܚܐ ܒܛܠܒܘܗ ܝܠܗ ܡܢܢ. ܘܐܢ ܐܠܗܐ ܒܣܡܐ ܠܗ، ܩܐ ܫܒܘܥܐ ܕܒܐܬܝܐ ܝܠܗ ܕܝܠܗ ܒܗܘܝܐ Christmas، ܒܬ ܗܘܢ ܗܠܐ ܠܐܟܐ ܟܣܠܘܟܘܢ. ܩܒܠ ܠܝܠܐ ܐܢ ܡܪܝܐ ܡܢܬܐ ܒܬ ܥܒܕܢ ܪܙܐ، ܘܩܕܡܬܐ ܩܫܐ ܒܬ ܕܥܪ ܒܬ ܥܒܕ ܪܙܐ ܡܢܕܪܫ ܩܐ ܕܝܘܟܘܢ. ܬܡܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܡܘܠܕܐ ܕܡܪܢ. ܐܝܢܐ ܐܕܝܘܡ ܒܥܝܢ ܚܬܡܢ ܬܢܢ ܩܕ ܡܫܝܚܐ ܒܬ ܐܬܐ ܠܥܠܡܐ، ܘܐܬܐ ܠܗ ܠܥܠܡܐ، ܘܒܪܐ ܠܗ. ܐܝܢܐ ܡܫܝܚܐ ܣܢܝܩܬܐ ܝܠܗ ܕܒܪܐ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܘܟ ܘܓܘ ܠܒܐ ܕܝܟܝ. ܩܒܠܚ ܠܗ ܐܝܟ مخلص، ܦܪܘܩܐ. So ܝܠܗ ܓܘܘܟܘܢ ܘܝܠܗ ܥܡܢ. ܟܡܐ ܐܕܝܘܡ ܝܘܚ ܚܐܨܪ ܩܕ ܐܡܪܚ ܝܐ ܡܪܝܐ، ܝܐ ܡܪܢ، ܡܝܬ ܠܘܟ ܒܘܬ ܚܛܪ ܕܝܢ. ܐܢܐ ܡܪܐ ܕܓܢܗ̈ܐ ܝܘܢ، ܐܢܐ ܡܪܐ ܕܚܛܝܬܐ ܝܘܢ، ܫܚܠܦ ܠܝ، ܗܝܪ ܠܝ، ܕܟܝ ܠܝ ܬܚܡܢܝܬ̈ܝ، ܗܝܪ ܠܝ ܕܥܒܕܢ ܗܘ ܡܢܕܝ ܕܐܢܬ ܟܐ ܒܣܡܐ ܠܘܟ، ܠܐ ܗܘ ܡܢܕܝ ܕܐܢܐ ܟܐ ܒܣܡܐ ܠܝ. ܫܚܠܦ ܠܗܘܢ ܪܥܝܢܝ. ܣܒܒ ܠܐ ܡܨܢ ܠܐ ܐܢܐ ܘܠܐ ܐܢܬ ܫܚܠܦܚ ܡܘܚܒ̈ܝ، ܐܠܐ ܐܢ ܪܘܚܐ ܕܩܘܕܫܐ ܕܩܪ ܓܘ ܠܒܘ̈ܬܢ ܩܕ ܡܨܐ ܕܫܚܠܦ ܠܢ. ܒܛܠܒܐ ܝܘܢ ܡܢ، ܗܠܒܬ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܗܠܐ ܠܐ ܝܘܚ ܦܪܝܩܐ ܡܢܝܗܝ، ܒܬ ܒܢܝܐ ܝܘܚ. ܠܐܟܐ ܥܠ ܩܪܝܢܐ ܒܢܝܐ ܝܘܚ ܚܕ ܩܝܣܐ، ܩܕ ܐܚܪܢܐ ܩܪܝܢܐ ܠܐ ܐܙܠܝ ܘܐܚܪܢܐ ܐܬܝ ܠܐܟܐ. ܐܢܐ ܟܘܪ̈ܣܝܐ ܙܐ ܦܝܫܐ ܫܩܝܠܐ ܡܢ ܠܐܟܐ، ܒܬ ܗܘܝ ܟܠܝܐ ܬܡܐ ܟܬܒ̈ܐ، ܟܠܗ ܒܬ ܗܘܝ ܐܝܟ shelf، ܥܒܝܕܐ ܝܘܚ، ܒܬ ܥܒܪܝ ܬܡܐ، ܐܚܪܢܐ ܓܘܫܬܐ ܚܫܬܐ ܘܠܝܬܢ ܐܬܝܬܐ. ܟܠ ܡܢܕܝ ܐܝܬ ܠܗ ܬܡܐ. ܐܝܟ ܕܩܕܡ ܚܕܟܡܐ ܝܪ̈ܚܐ ܛܠܒ ܗܘܐ ܠܝ، ܓܘ ܥܕܬܐ ܐܝܬܢ ܪܝܙܐ، ܐܝܬܢ ܣܝܣܬܡܐ. ܝܥܢܝ ܒܥܝܚ ܠܗ ܐܠܗܐ ܓܪܓ ܓܘܓܚ ܒܣܝܣܬܡܐ. ܐܝܡܢ ܕܐܝܬܠܢ ܟܗܢܐ ܟܠܝܐ ܝܠܗ، ܟܗܢܐ ܗܡܫܐ ܒܬ ܗܘܐ ܠܓܘܕܐ ܩܕܡܝܐ. ܝܥܢܝ ܫܡܫܐ ܠܐ ܡܨܐ ܐܡܪ ܚܕ ܡܢܕܝ ܐܢ ܠܐ ܩܫܐ ܬܢܝ ܠܗ ܩܕ ܐܡܪ. ܫܡܫܐ ܒܬ ܟܠܐ ܠܕܦܢܐ، ܗܘ ܫܡܫܐ senior، ܐܚܪܢܐ ܒܬ ܟܠܐ ܠܕܐ ܦܬܐ ܐܚܪܬܐ ܝܢ ܠܕܐ ܦܬܐ. ܐܘܐ ܝܠܗ ܪܝܙܐ ܓܘ ܥܕܬܐ. ܐܢܐ ܐܦܣܩܘܦܐ ܝܘܢ، ܩܘܕܡܐ ܐܬܐ ܚܕ ܐܦܣܩܘܦܐ ܐܚܪܢܐ ܕܝܠܗ ܒܬܪ ܡܢܝ ܣܝܡܐ، ܠܐ ܟܠܐ ܠܓܘܕܐ ܩܕܡܝܐ، ܓܪܓ ܟܠܐ ܠܕܐܗܐ ܓܘܕܐ، ܣܒܒ ܐܘܢ ܒܬܪ ܡܢܝ ܣܝܡܐ ܝܠܗ. ܐܝܡܢ ܐܬܐ ܠܗ ܚܕ ܡܝܛܪܦܘܠܝܛܐ، ܐܢܐ ܒܥܝܢ ܠܐ ܒܥܝܢ ܓܪܓ ܟܠܢ ܠܕܐ ܦܬܐ ܐܚܪܬܐ، ܡܝܛܪܦܘܠܝܛܐ ܒܬ ܟܠܐ ܠܕܐܗܐ ܦܬܐ، ܣܒܒ ܐܘܐ ܗܡܫܐ ܝܠܗ ܝܡܢܐ ܕܥܘܡܪܐ. ܩܐ ܒܘܬ ܕܐܗܐ ܐܝܬܢ ܪܝܙܐ. ܐܗܐ ܪܝܙܐ ܓܪܓ ܚܡܚ ܠܗ، ܣܒܒ ܒܝܬܐ ܕܡܪܝܐ ܝܠܗ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܠܡܩܠ ܠܐ ܒܥܝܚ ܓܘ ܒܝܬܐ ܕܐܠܗܐ. ܩܐ ܛܘܦܣܐ ܪܒܐ ܓܗ̈ܐ ܗܘܝܢ ܠܐܟܐ ܚܙܝܢ ܡܘܬܒܐ ܝܢܐ ܦܪܡܐ، ܕܚܙܐ ܠܘܟܘܢ ܐܕܝܘܡ ܠܐ ܝܘܚ ܦܠܘܛܐ، ܒܣܡܐ. ܡܘܬܒܢ ܒܠܐ ܟܠ ܚܕ ܒܐܬܐ ܒܕܪܐ ܒܣܡܐ، ܒܕܪܐ ܒܣܡܐ، ܒܕܪܐ ܒܣܡܐ. ܝܕܥܝܬܘܢ ܚܛܝܬܐ ܝܠܗ ܘܠܐ ܝܠܗ ܩܢܘܢܝܬܐ ܩܕ ܚܕ ܥܠܡܝܐ، ܚܕܐ ܒܟܬܐ ܫܩܠܐ ܒܓܢܗ ܘܕܪܝܐ ܒܣܡܐ، ܘܠܐ ܫܡܫܐ ܙܐ ܐܝܬ ܠܗ ܗܩܘܬܐ. ܕܪܝܬܐ ܕܒܣܡܐ ܝܠܗ ܕܟܗܢܐ ܐܚܟܝ. ܐܚܟܝ. ܙܟܪܝܐ ܟܗܢܐ ܝܗܘܐ، ܥܒܪܗ ܓܘ ܗܝܟܠܐ ܕܪܐ ܠܗ ܒܣܡܐ. ܠܝܬܢ ܗܩܘܬܐ ܩܐ ܫܡܫܐ ܕܪܐ ܒܣܡܐ. ܐܢ ܩܫܐ ܟܠܝܐ ܝܠܗ ܬܡܐ ܒܬ ܐܬܐ ܟܣ ܩܫܐ، ܡܝܬܐ ܠܗ ܦܪܡܐ ܘܒܣܡܐ، ܩܫܐ ܒܕܪܐ. ܐܢܐ ܒܛܠܒܐ ܝܘܢ ܐܚܪܢܐ ܡܢ ܗܕܝܐ ܘܒܬܪ ܒܣܡܐ ܠܐ ܦܠܛܚ ܠܗ ܠܐܟܐ. ܣܒܒ ܪܒܐ ܓܗ̈ܐ ܒܚܙܝܐ ܝܘܢ ܕܘܠܗ ܦܝܫܬܐ ܚܕ cloud ܕܥܝܒܐ ܕܒܣܡܐ. ܐܢܫ̈ܐ ܡܢܝܗܝ ܒܚܢܩܐ ܝܢܐ، ܐܢܐ ܒܓܢܝ ܥܓܙܢ. ܡܚܝܐ ܝܠܗ ܓܘ vocal cords ܕܝܢ. ܩܠܢ ܒܩܛܥܐ ܝܠܗ ܚܕܟܡܐ ܓܗ̈ܐ. So ܒܣܡܐ ܐܝܡܢ ܕܦܠܘܛܐ ܝܘܚ، ܝܥܢܝ ܐܝܡܢ ܕܩܘܪܒܢܐ ܡܩܪܘܒܐ ܝܘܚ، ܦܪܡܐ ܒܬ ܡܬܚ ܠܗ ܬܡܐ، ܚܕܐ ܕܢܕܟܬܐ ܕܒܣܡܐ ܒܬ ܫܩܠ ܟܗܢܐ ܒܬ ܕܪܐ. ܐܝܡܢ ܦܪܩ ܠܗ، ܠܐ ܝܠܗ ܠܙܡ ܒܟܬܬ̈ܐ، ܗܩܘܬܐ ܒܟܬܬ̈ܐ ܠܝܬ ܠܘܟܘܢ ܩܕ ܫܩܠܝܬܘܢ ܒܣܡܐ ܕܪܝܬܘܢ. ܝܠܗ ܕܟܗܢܐ، ܡܝܬܐ ܠܗ ܟܣ ܟܗܢܐ، ܟܗܢܐ ܬܡܐ ܝܠܗ، ܒܬ ܗܘܐ ܠܗ ܚܕܟܡܐ ܒܣܡܐ، ܡܢܕܪܫ ܒܬ ܫܩܠ ܚܕ ܢܛܦܬܐ ܕܒܣܡܐ. ܕܘܣ ܝܬܘܢ. ܐܚܢܢ ܐܝܬܠܢ traditions، ܐܝܬܠܢ ܥܕܬ̈ܐ. ܩܐ ܛܘܦܣܐ، ܐܢܐ ܓܪܓ ܩܪܒܢ ܐܝܕܝ ܡܚܢ ܠܗܘܢ ܩܕܡܝܬܐ ܠܒܣܡܐ. ܗܘܝ ܚܛܪܓܡ. ܐܢܐ ܩܐ ܓܢܝ ܝܘܢ ܒܐܡܪܐ، ܠܐ ܩܐ ܕܝܘܟ. ܟܡܐ ܕܐܝܕܝ ܬܡܙܢ ܠܗܘܢ ܒܒܣܡܐ، ܐܝܢܐ ܠܒܝ ܠܐ ܝܠܗ ܬܡܝܙ، ܠܐ ܚܫܒܬ ܩܕ ܐܠܗܐ ܒܬ ܩܒܠ ܠܝ ܗܝܟ ܥܕܢܐ. So ܐܢܐ ܡܘܕܝ ܝܘܢ ܣܢܝܩܐ ܩܕ ܥܒܕܢ؟ ܩܕܡܝܬܐ ܠܒܝ ܗܘܐ ܬܡܝܙ. ܚܪܬܐ ܐܢ ܒܥܝܢ ܐܘܦܢ ܐܝܕܝ ܠܐ ܡܚܝܐ ܠܝ ܒܣܡܐ، ܐܢܐ ܒܫܩܠܐ ܝܘܢ ܦܓܪܐ ܕܡܪܢ، ܣܒܒ ܐܡܪܗ ܡܪܢ ܩܐ ܕܝܢ ܠܐ ܝܠܗ ܗܘ ܡܢܕܝ ܕܦܠܛ ܡܢ، ܠܐ ܝܠܗ ܗܘ ܡܢܕܝ ܕܥܒܪ ܠܒܪܢܫܐ ܟܐ ܫܦܠܢ ܠܗ ܒܪܢܫܐ، ܐܠܐ ܗܘ ܡܢܕܝ ܕܦܠܛ ܡܢ ܒܪܢܫܐ ܗܘ ܟܐ ܫܦܠܢ ܠܗ، ܗܘ ܟܐ ܫܚܬܢ ܠܗ ܠܒܪܢܫܐ. ܩܐ ܒܘܬ ܕܐܗܐ ܒܥܝܚ ܪܝܙܐ ܡܢ ܐܕܝܐ ܘܒܬܪ، ܘܒܬ ܥܒܕܚ ܪܒܐ ܫܘܚܠܦ̈ܐ ܐܚܪ̈ܢܐ. ܐܝܢܐ ܐܢܐ ܝܢܐ ܫܪܝܬܐ، ܘܐܢܐ ܒܥܝܢܝ ܒܬ ܗܘܝ ܦܬܝܚ̈ܐ ܡܢ ܐܕܝܐ ܘܒܬܪ، ܒܬ ܗܘܢ ܪܒܐ ܓܗ̈ܐ ܠܐܟܐ، ܒܬ ܚܙܢ ܠܗܘܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܐ ܩܫܐ ܒܐܡܪܐ ܝܘܢ ܩܡܘ ܒܥܝܚ، ܐܚܢܢ ܠܐ ܝܘܚ ܩܕ ܒܥܝܚ system، ܐܝܟ ܕܐܝܬܠܢ ܓܘ ܟܠܗ ܥܕܬܘܬ̈ܐ ܐܚܪ̈ܢܐ. ܒܥܝܚ ܚܕ system، ܠܐ ܝܠܗ ܒܒܣܡܐ، ܟܡܐ ܕܪܝ ܠܘܟ ܒܣܡܐ، ܗܘ ܥܘܡܪܐ ܝܠܗ ܡܩܘܕܫܐ، ܝܢ ܨܠܘܬܢ ܒܘܫ ܒܬ ܦܝܫܐ ܩܘܒܠܬܐ. ܠܐ ܡܘܚܒ̈ܝ. ܒܣܡܐ ܘܦܪܡܐ ܘܕܟܝܘܬܐ ܟܠܗ ܝܠܗ ܠܐܟܐ. ܐܗܐ ܩܗܪܢܐ، ܗܡܙܡܢ ܕܡܪܝܐ، ܫܪܝ ܠܗ ܓܘ ܠܒܝ، ܦܪܩ ܠܗ. ܐܢ ܡܢܕܝܢ̈ܐ ܐܚܪ̈ܢܐ ܝܢܐ ܥܕܬ̈ܐ ܒܣܝܡ̈ܐ، ܐܝܢܐ ܠܐ ܡܣܩܝ ܠܝ ܠܡܠܟܘܬܐ ܕܫܡܝܐ. ܐܗܐ ܝܠܗ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܗܐ ܝܠܗ ܕܒܬ ܡܥܒܪܢ ܠܡܠܟܘܬܐ ܐܒܕܝܢܝܬܐ. So ܒܘܬ ܕܐܗܐ ܡܘܚܒ̈ܝ، ܡܢ ܐܕܝܐ ܘܒܬܪ ܒܐܡܪܐ ܝܘܢ ܐܚܟܝ ܟܗܢܐ ܒܬ ܕܪܐ ܒܣܡܐ ܘܐܝ ܙܐ ܚܕ ܢܛܦܬܐ. ܐܝܡܢ ܫܡܫܐ ܙܐ ܦܠܛܐ ܝܠܗ، ܒܥܐ وزع ܦܠܐ ܩܐ ܐܢܫ̈ܐ، ܠܐ ܠܙܡ ܟܠܗ ܚܕܪܘܢ. ܡܠܝܢܬܐ ܝܠܗ ܩܐ ܕܐܗܐ ܓܪܓܐ ܩܕܡܝܐ ܡܕܥܪܗ. ܐܢܫ̈ܐ ܐܝܡܢ ܒܐܬܝܐ ܝܢܐ ܚܪܬܐ ܢܝܚܐ ܒܥܝ ܫܩܠܝ ܚܕܟܐ ܓܘ ܐܝܕܗ ܘܩܪܒܝ ܩܘܪܒܢܐ. ܐܠܗܐ ܒܪܟ ܠܘܟܘܢ. ܐܠܗܐ ܒܣܡܐ ܠܗ.